ཡ་ཇུ་གསན་མཁན་ལྷན་རྒྱས་ཚང་མ། དེ་ནས་ད་ངས་ག་ཉེ་ཞའི་སྐུ་མདུན་ལ་དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་རྗེ་བཙུན་མི་ལ་རས་པའི་རྣམ་ཐར་ཞིག་ཞུ་ན་བསམ་ཡ་ལེ། ད་དེ་ཞུ་དགོས་ཤེས་སི་དེ་ནས་ད་ངས་དམིགས་ཡུལ་བོ་ཅི་ཡིན་ཞུ་ན། ད་དམིགས་ཡུལ་གཅིག་ནི་ང་རང་དེ་ནས་རྗེ་བཙུན་མི་ལ་རས་པའི་རྣམ་ཐར་དེ་ནས་རྗེ་གི་རྣམ་ཐར་ལ་བག་ཆགས་བོར་ཅེས་ཤིག་དང་། དེ་ནས་གཉིས་པའི་ཆ་ནས་དེ་ནས་ཉེ་ཞ་གསན་མཁན་ལྷན་རྒྱས་ཉེ་ཞའང་དེ་ནས་ཙ་ཞིག་ད་རྗེ་བཙུན་མི་ལ་རས་པའི་རྣམ་ཐར་གསན་ཏེ་དེ་ནས་ཉེ་ཞ་ཅིག་བློ་ཆོས་སུ་འགྲོ་བ་ཆོས་ལམ་དུ་འགྲོ་བ་ལམ་འཁྲུལ་པ་སེལ་བ་འཁྲུལ་པ་ཡེ་ཤེས་སུ་འཆར་བ་ཟེར་ཙོགས། འོ་ད་དེ་ཟུག་གི་ཅིག་ག་ད་རྒྱུད་ལ་འཆར་ཅེས་སི་ཕི་ཡ་ཅིག་ཕན་ཐོགས་ན་བསམ་སྟེ་དེ་ནས་ངས་འོ་ད་ཀུན་སློང་དེ་ཟུག་ཞིག་ཁུར་ཏེ་དེ་ནས་ངས་ཉེ་ཞ་དེ་ནས་ངའི་རྗེ་བཙུན་མི་ལ་རས་པའི་རྣམ་ཐར་དེ་དེ་ཟུག་ཞུ་ཡིན་བསམ། དེ་ད་ང་དང་ད་ཆོས་ཅི་ཞིག་བཅོ་ན་ཡང་ཆོས་འཆད་པ་ཡིན་ན་ཡང་འགྲོ། ཆོས་ཉན་པ་ཡིན་ན་ཡང་འགྲོ། ཆོས་དེ་ནི་ཉམས་སུ་ལེན་པ་དེ་ཚོ་ཡིན་ན་ཡང་འགྲོ། ད་གང་ལྟར་ཅིག་མ་ཎི་ཚིག་གཅིག་མ་ནས་མ་བཏོན་ན་ཡང་དེ་ནི་ང་དང་དམ་པ་གསུམ་གྱི་རྩིས་ཟིན་པ་ཟེར་མཁན་དེ་ང་དང་མེད་ན་དེ་ནི་ང་དང་ཕན་ཐོགས་ཤིག་ཆེན་མོ་ཞིག་མེད་དེ་ནོག། དེ་སོང་པ་སང་ད་ང་དང་གོ་མ་དགོས་ཤེས་ཅན་པོ་དེ་ནི་ང་དང་སྐྱབས་འགྲོ་སེམས་བསྐྱེད་ཟེར་མཁན་པོ་ཁག་ཅན་ཡིན་པ་སང་དེ་ནི་ང་དང་ཡི་རྗེ་བཙུན་མི་ལ་རས་པའི་རྣམ་ཐར་བཤད་མཁན་ང་རང་ཡིན་ན་ཡང་དེ་ནས་ཀུན་སློང་བཅོས་ཏེ་དེ་ནས་གང་ལྟར་ཀུན་སློང་ད་སྐྱབས་འགྲོ་དང་སེམས་བསྐྱེད་དེ་རྩིས་ཟིན་པ་བཅོ་ཅེས་དང་དེ་ནས་ཉེ་ཞ་ཉན་མཁན་ཡིན་ན་ཡང་དེ་ནས་དེ་ཚོ་གི་ཐུགས་བསམ་རྒྱལ་ལ་ཞིག་གང་ལྟར་ཀུན་སློང་རྒྱལ་ལ་ཞིག་ཁུར་དགོས་ཤེས་དེ་ནི་ཁག་ཅན་ཞིག་སོང་པ་སང་དེ་ནི་དག་ས་གོ་མ་འོ་ད་ཉེ་ཞ་གསན་མཁན་སུ་ཡིན་ན་ཡང་ད་གོ་མ་ཉེ་རང་ཡང་འོ་དེ་ཀུན་སློང་ཞིག་རྒྱལ་ལ་ཞིག་བཅོས་ད་དེ་བྱ་ཡིན། ད་དང་པོ་ང་དང་སྐྱབས་འགྲོ། ད་དཀོན་མཆོག་གསུམ་དང་། དེ་ནས་ནང་བཞིན་དེ་ནས་བླ་མ་ཡི་དམ་མཁའ་འགྲོ། ཆོས་སྐྱོང་སྲུང་མ་རྣམས་ལ་དེ་ནས་འདི་ནས་དུས་འདི་ནས་བཟུང་སྟེ་དེ་ནས་སངས་རྒྱས་ཀྱི་གོ་འཕང་མ་ཐོབ་བར་དུ་དེ་ནས་ཉེ་ཞ་སྐྱབས་བཅོལ་ལ་ཉེ་ཞ་སྐྱབས་རོགས་གྱིས་ཟེར་ཏེ་ཉེ་ཞ་འོ་ཙ་ཞིག་ཐུགས་བསམ་སལ་ཡ་ལེ། འོ་དེ་ནས་ད་སྐྱབས་འགྲོ་དེ་དེ་ཟུག་ཞིག་ཡིན་ནོག། དེ་ནས་སེམས་བསྐྱེད་ཟེར་ཏེ་དེ་ནས་ང་དང་ད་ཐེག་པ་ཆེན་པོའི་སྒོར་འཇུག་པ་སེམས་བསྐྱེད་ཟེར་གསུངས་འདུག་ག། དེ་སོང་པ་སང་ང་དང་སེམས་བསྐྱེད་ལ་ཡང་ད་ངའི་རྣལ་འབྱོར་གྱི་དབང་ཕྱུག་ཆེན་པོ་རྗེ་བཙུན་མི་ལ་རས་པའི་རྣམ་ཐར་འོ་ཉན་ཅེས་དེ་དེ་ནས་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་སི་ད་གོ་འཕང་ཐོབ་ཅེས་སི་ཕི་ཡ་ཡིན། ཡང་ན་ངས་སེམས་ཅན་ཐམས་ཅད་སངས་རྒྱས་སི་གོ་འཕང་ལ་བཀོད་ཅེས་སི་ཕི་ཡ་དེ་ནི་བདག་གིས་དེ་ནི་རྫོགས་པའི་སངས་རྒྱས་སི་གོ་འཕང་ཐོབ་པར་བྱ། འོ་དེའི་ཆེད་དུ་དེ་ནི་ངས་ཅིག་རྗེ་བཙུན་མི་ལ་རས་པའི་རྣམ་ཐར་དེ་ཉན་ན་བསམ་སྟེ་འོ་དེ་ཟུག་གི་ཐུགས་བསམ་ཞིག་སལ་རོགས་བྱེད། འོ་ཡ། ད་དེ་ནས་འདི་ཚོ་ཐུགས་བསམ་སལ་ཏེ་སྟིང་ནས་ད་ང་དང་སྐྱབས་འགྲོ་དང་སེམས་བསྐྱེད་དེ་ང་དང་རྩིས་ཟིན་ཏེ་ནོག། དེ་སོང་པ་སང་ང་དང་ད་འོ་ཆོས་ཉན་མཁན་ཅིག་ཡིན་ན་ཡིན་འགྲོ། བཤད་མཁན་ཅིག་ཡིན་ན་ཡིན་འགྲོ། དེ་ནི་ང་དང་དོན་ཡོད་པ་ཞིག་ཆ་ཅེས་ཡིན་ནོག། ད་དེ་ནས་ད་རྗེ་བཙུན་མི་ལ་རས་པའི་རྣམ་ཐར་དེ་ནི་མ་ཞུས་ན། དེ་ནས་ད་རྗེ་བཙུན་མི་ལ་རས་པ་ཁོང་ཡུལ་གཉའ་ནང་གྲོད་པ་ཕུག་ཟེར་ཏེ་ཡུལ་ཞིག་ཡོད་ཅེས་འདུག་ཡ་ལེ། འོ་དེ་ན་བཞུགས་ཏེ་ཡོད་ཟེར་ནས་དེ་ནས་ཁོང་གི་སློབ་མ་རས་ཆུང་པ། རས་པ་ཞི་བ་འོད། ངན་རྫོང་རས་པ། སེ་བན་རས་པ། ཁྱི་ར་རས་པ། འབྲི་སྒོམ་རས་པ། བླན་སྒོམ་རས་པ། རས་པ་སངས་རྒྱས་སྐྱབས། ཤིན་སྒོམ་རས་པ། དམ་པ་རྒྱ་ཕུག་པ། སྟོན་པ་ཤཱཀྱ་མགོན་ལ་སོགས་ཏེ། ད་གང་ལྟར་དེ་ཙོགས་ཟེར་ང་དང་ ཐུགས་སྲས་སི་རྣལ་འབྱོར་པ་དེ་ནས་ས་ལ་གནས་པའི་བྱང་ཆུབ་སེམས་དཔའ་མང་པོ་དང་དེ་ན་ཙོགས་ལ་དེ་ནས་ཁོང་གི་སྦྱིན་བདག་ད་ལེགས་སེ་འབུམ་ཟེར་ཙོགས་ཤིན་རྡོར་མོ་ཟེར་ཙོགས་དེ་ཟུག་གི་དེ་ནས་སྐལ་ལྡན་ནི་དེ་ནས་སྦྱིན་བདག་མང་པོའང་དེ་ཟེར་ནས་བཞུགས་སེ་ཅི་འདུག་ཁོང་སྐུ་མདུན་ལ། དེ་ནས་དེ་ན་ཙོགས་དེ་ནས་མི་མ་ཡིན། ད་ཚེ་རིང་མ་ཟེར་ཙོགས་དེ་ཟུག་གི་དེ་ནས་མཁའ་འགྲོ་མ་དེ་ཟུག་ཡང་མང་པོ་བཞུགས་སེ་ཅི་འདུག་དེ་ཟེར་ནས། ད་གཞན་ཡང་དེ་ནས་རྒྱུད་ཡོངས་སུ་དག་པའི་དེ་ནས་ལྷ་དང་མི་ཡི་རྣལ་འབྱོར་པ་ཕོ་མོ་མང་པོ་ཞིག་གི་དེ་ནས་དབུས་ན་དེ་ནས་ཐེག་པ་ཆེན་པོ་ཆོས་ཀྱི་འཁོར་ལོ་བསྐོར་ཞིང་དེ་ནས་དེ་ཟེར་ནས་གང་ལྟར་དེ་ཡུལ་དེ་ལ་བཞུགས་སེ་ཅི་འདུག་རྗེ་བཙུན་མི་ལ་རས་པ། དེ་ཟ་ནས་དེ་ནས་ཁོང་གི་སློབ་མ་ད་སློབ་མ་ཉི་ཟླ་ལྟ་བུ་གཉིས་ཡོད་པའི་ནང་ནས་ཟླ་བ་ལྟ་བུ་རས་ཆུང་པ། ཉི་མ་ལྟ་བུ་སྒམ་པོ་པ་གསུངས་ཏེ་རྒྱག་པ་ལ། དེ་གསུངས་པ་སང་ད་ཟླ་བ་ལྟ་བུ་རས་ཆུང་པ་ཁོང་རང་ཡང་དེ་ནས་མཚམས་ཁང་ཟེར་ན་ད་དེ་ཟེར་ན་ཁང་པ་ཅང་མི་ཅི་འདུག་པ། གང་ལྟར་ཅིག་བྲག་ཕུག་ཙོགས་ས་ཕུག་ཙོགས་དེ་ཟུག་གི་ནང་བཞུགས་སེ་ཅི་འདུག། ད་དེ་གང་ལྟར་བསམ་གཏན་ནི་ཁང་བུ་ཞུ་ཅི་འདུག། ད་དེ་ན་བཞུགས་སེ་ཅི་འདུག་ཁོང་། དེ་ནས་ཞག་ཞིག་མཚན་ཞིག་ག་དེ་ནས་ད་ཨོ་རྒྱན་མཁའ་འགྲོའི་གླིང་ཨོ་རྒྱན་མཁའ་འགྲོའི་གླིང་ཡིན་ནའང་ཟེར་ཚེ་དེ་ནས་དེ་ཚོའི་ཡུལ་ཞིག་ད་ཁོང་གཉིད་ལམ་ན་གཉིད་ལམ་ན་དེ་ཚོ་རྒྱ་ལ་ཅི་འདུག། ཨོ་རྒྱན་མཁའ་འགྲོའི་གླིང་ཡིན་ནའང་ཟེར་མཁན་ནི་ཡུལ་ཞིག་དེ་ནས་མ་ནས་ཡིད་དུ་འོང་བ་ཉམས་དགའ་བ། འོ་དེ་ནས་ཁང་ཁྱིམ་དེ་བོ་ནང་དེ་ནས་ཅིག་ང་ད་ས་དང་རྡོ་སོགས་དེ་ཚོས་གྲུབ་པ་མ་ཡིན་པ་དེ་ནས་གསེར་དང་དངུལ་དང་དེ་ན་ཙོགས་ད་ཅིག་གཡུ་བྱུ་རུ་མུ་ཏིག་ཟེར་ཙོགས་དེ་ན་ཙོགས་ཅིག་ད་བཻ་ཌཱུརྱ་ཟེར་ཙོགས་དེ་ཚོ་གི་གང་ལྟར་རིན་པོ་ཆེ་ལས་གྲུབ་པ་དེ་ཚོ་གི་ད་གྲོང་ཁྱེར་ཞིག་ཡོད་ཅི་འདུག། གྲོང་ཁྱེར་ཆེན་པོ་ཞིག་དེ་ཚོའི་གཟིམ་ལམ་ན་མཇལ་ཁ་ཡིན་ཅི་འདུག། དེ་ནས་གྲོང་ཁྱེར་དེ་ཡི་དེ་ནས་མི་གུན་ནང་དེ་ནས་ཅིག་གོས་བཟང་པོ་དེ་ནས་རྒྱན་ཡིན་ན་རྒྱན་རིན་པོ་ཆེ་དང་དེ་ནས་ཙོགས་ད་རུས་པའི་རྒྱན་བཏགས་མཁན་རྐྱང་རྐྱང་། ད་རུས་པའི་རྒྱན་འོ་མཁའ་འགྲོ་མ་འོ་དཔའ་བོ་དང་མཁའ་འགྲོ་མ་འོ་ནི་མ་གཏོགས་བཏགས་མཛད་དུ་མ་ནོག་པ་ལ། འོ་དེ་སོང་པ་སང་ད་རུས་པ་དང་རིན་པོ་ཆེའི་རྒྱན་ཟེར་མཁན་དེ་ཚོ་གི་དེ་ནི་མི་རྐྱང་རྐྱང་བཞུགས་སེ་དེ་ཚོ་ཞིག་ཁོང་མཇལ་ཁ་ཡིན་ཅི་འདུག། དེ་ནི་དེ་འོ་ནི་ཅིག་ཞལ་གདོང་ཡིན་ན་ཡང་མ་ནི་ལྟ་ཅིག་དེ་ནི་སེམས་མ་ཅིག་དགའ་བ་ཡོང་ཅེས་དེ་ཚོ་གི་མ་ནི་ཞལ་གདོང་བདེ་མོ་དེ་ཚོ་རྐྱང་རྐྱང་ཡོད་ཅི་འདུག། དེ་ནི་དེ་གུན་ནང་དེ་ནི་ད་ཁོང་དེ་ཡུལ་ལ་སླེབས་པ་སང་ད་དེ་གུན་ནི་ཁོང་ང་ཅང་རས་ཆུང་པ་ཁོང་ང་དམིགས་བསལ་ལས་ཚེ་ཅི་ལོ་སྤེ་ར་བེ་ར་ཅང་ཟེར་ར་མེད་ཅི་འདུག། ཡིན་ན་ཡང་དེ་ནི་ཁོང་ནི་ཅིག་དགའ་བའི་འཛུམ་མདངས་སྒོ་ནས་ད་ཁོང་ན་རས་ཆུང་པ་ཁོང་ང་ལྟས་ཏེ་འདུག་ཅི་འདུག། དེ་ནི་དེའི་ནང་ནས་ད་དེ་ཙོགས་སེ་ད་དཔའ་བོ་དང་མཁའ་འགྲོ་མ་མང་པོ་ཡོད་པའི་ནང་ནས་དེ་ནི་མཁའ་འགྲོ་མ་ཅིག་སྔར་ཁོང་བལ་ཡུལ་ལ་ད་བལ་ཡུལ་ནེ་པཱལ་ལ་ཁོང་སྐྱོད་ས་ནས་དེ་ནི་བླ་མ་ཏི་ཕུ་པ་ཞུས་མཁན་ནི་དེ་ནི་རྒྱ་གར་གྲུབ་ཐོབ་ཅིག་ཡོད་ཀྱག་པ། འོ་བླ་མ་ཏི་ཕུ་པ་ཏི་ཕུ་གསང་སྔགས་སྡོང་པོ་ཞུ་རོ་ལེ། ཁོང་གི་སློབ་མ་དེ་ནི་བྷ་རི་མ་ཞུས་མཁན་ཅིག་ཡོད་ཀྱག་ནེ་པཱལ་ལ། དེའི་བྷ་རི་མ་ཁོང་དེ་ན་བཞུགས་ཏེ་ཅི་འདུག། དེ་ཡང་དེ་ནི་གོས་དམར་པོ་ཞིག་བསྣམས་མཛད་དེ་དེ་ནི་ཅིག་ཁོང་དེ་ཚོ་འཁོར་མང་པོ་ཡོད་པའི་ནང་ནས་གཙོ་མོའི་ཚུལ་དུ་ཁོང་བཞུགས་ཏེ་ཅི་འདུག། དེ་ནི་དེ་ཁོང་སླེབས་པ་ཅིག་ད་ཚ་བོ་སླེབས་ས་ཚ་བོ་སླེབས་ས་ཟེར་ཏེ་སོང་ཅི་འདུག། དེ་ནི་ཁོང་ཡང་འོ་ང་སླེབས་ཟེར་ཏེ་བཞུགས་ས་ཅི་འདུག། དེ་ནི་ད་དེ་ནི་མ་ཉེ་རང་སྐྱོད་ཅེས་པོ་མ་རྒྱལ་ལ་སོང་ཟེར་ཏེ་དེ་ནི་ཁོང་རས་ཆུང་པ་ཁྲིད་དེ་ཁྱེར་ར་ཅིག་གང་ལྟར་རིན་པོ་ཆེ་གྲུབ་པའི་ཁང་པ་ཞིག་གི་ནང་ད་དེ་ན་ཆ་ཅིག་དེ་ནི་མ་ནི་འདོད་ཡོན་ཟད་མི་ཤེས་པ་ད་གང་ལྟར་ཅིག་ཟ་ཅེས་བཏུང་ཅེས་གོན་ཅེས་ཅིག་ཕུན་སུམ་ཚོགས་པ་དེ་ཚོ་ཞིག་ཡོད་ཅི་འདུག། ད་དེ་ཚོ་གི་མགྲོན་ཁང་ཞིག་གི་ནང་དུ་ཁྲིད་དེ་དེ་ནི་ཅིག་ད་མགྲོན་པོ་ན་དེ་ནི་ང་ད་དེ་ནི་བསྙེན་བཀུར་ཙུག་ཞིག་ཕུལ་ལ་ད་དེ་ཚོ་ཟིན་བསྙེན་བཀུར་བཟང་པོ་ཞིག་ཟ་ཅེས་འཐུང་ཅེས་ད་དེ་འོ་ཟ་ལྷན་ཅི་འདུག། དེ་ནས་དེ་སྟེང་ནས་ད་དག་ས་མཁའ་འགྲོ་མ་བྷ་རི་མས་ད་དག་ས་རས་ཆུང་པ་གསུང་མཁན་ཅི་འདུག། དག་ས་ཨུ་རྒྱན་ནི་ཡུལ་ན་དེ་ནས་ སངས་རྒྱས་མི་འཁྲུགས་པ་ཆོས་གསུང་ངིན་བཞུགས་ཏེ་ཡོད་ཀྱག། དེ་ནི་ཚ་བོ་ཉེ་རང་དེ་ནི་ཆོས་ཞུས་ན་ངས་སངས་རྒྱས་མི་འཁྲུགས་པ་ནང་བ་ཞུས་ཏེ་ཡོང་ངིན་ཟེར་ཏེ་གསུང་མཁན་ཅིག་འདུག་ཨ། དེ་ནི་རས་ཆུང་པའི་ཐུགས་བསམ་ལ་ཡང་དེ་ཅི་ནོ་མ་རྒྱལ་ལ་ཆ་ཅི་རག་བསམ་སྟེ་འོ་ང་ཞུ་ངིན་རག་ཟེར་ཏེ་ཁོང་ཞུས་མཁན་ཅིག་འདུག་ཨ། དེ་སོང་པ་དེ་ནི་འོ་ན་འགྲུལ་ཟེར་ཏེ་མཉམ་པོ་ཁྲིད་དེ་ཁྱེར་མཁན་ཅིག་འདུག། དེ་ནི་ཁྲིད་དེ་ཁྱེར་ཏེ་དེ་ནི་ད་གྲོང་ཁྱེར་དེའི་ད་དབུས་དཀྱིལ་ཙོགས་ཤིག་སླེབས་པ་ཅིག། དེ་ནི་མ་ནི་དེ་དཀྱིལ་ལ་ཁྲི་མ་ཆེན་མོ་ཞིག། དེ་ག་དེ་ནི་མ་ནི་སྟན་མཐུག་པོ་དེ་ཟུག་ཞིག་ཅི་ལོ་སྟན་མཐུག་མོ་ཁྲི་མཐོན་པོ་དེ་ཟུག་ཞིག་སྟེང་ན་དེ་ནི་གང་ལྟར་སངས་རྒྱས་མི་འཁྲུགས་པ་སྔར་དེ་ནི་ཁོང་རང་ཡང་ཅིག་ཡིད་དེ་སྒོམས་ཏེ་རྒྱག་པ་དང་སྔར་ན་ཁོང་སངས་རྒྱས་མི་འཁྲུགས་པ་སྒོམ་སེམས་ཅིག་སྒོམ་མཁན་དེ་སང་དེ་ནི་མ་ནི་ཁྱད་པར་དུ་འཕགས་པ་དེ་ཟུག་ཞིག། དེ་ཡང་དེ་ནི་ཅིག་འཁོར་རྒྱ་མཚོ་ལྟ་བུ་མ་ནི་འཁོར་མང་པོ་བསམ་གྱིས་མི་ཁྱབ་པ་དེ་ཟུག་གི་ད་དཀྱིལ་ལ་དེ་ནི་ཆོས་སྟོན་ནས་བཞུགས་པ་ཁོང་མཇལ་མཁན་ཅིག་འདུག། དེ་མཇལ་ལ་ཅིག་དེ་ནི་མ་ནི་ཁོང་སེམས་མ་དགའ་བ་དང་བདེ་བའི་མ་ནི་ཅི་ཟེར་བེའུ་ཆ་ཅིག་ཙོགས་རྒྱལ་འགྲོ་བ་ལྟ་བུ་དེ་ཟུག་གི་ཁོང་མ་ནི་བདེ་བ་སེམས་མ་བདེ་བ་ཚོར་བ་ནི་ཅིག་འདུག། དེ་ནི་དག་ས་མཁའ་འགྲོ་མ་འབའ་རི་མས་ཚ་བོ་རང་རྩ་ཡི་ཁ་འདོད་དེ་དེ་ནི་ངས་སངས་རྒྱས་ལ་གནང་བ་ཞུས་ཏེ་ཡོང་ངིན་ཟེར་ཏེ་ཁོང་སངས་རྒྱས་ལ་གནང་བ་ཞུ་བ་ཕེབས་མཁན་ཅིག་འདུག། དེ་ནས་སངས་རྒྱས་མི་འཁྲུགས་པའི་སྐུ་མདུན་གནང་བ་ཞུས་ཏེ་དེ་ནི་གནང་བ་ཐོབ་སྟེ་དེ་ནི་ཡང་མཁའ་འགྲོ་མས་ཁོང་ཁྲིད་དེ་ཁྱེར་མཁན་ཅིག་འདུག། སངས་རྒྱས་མི་འཁྲུགས་པའི་སྐུ་མདུན་ལ། དེ་ནས་སངས་རྒྱས་མི་འཁྲུགས་པའི་སྐུ་མདུན་ལ་ཁྲིད་དེ་ཁྱེར་ཏེ་དེ་ནས་སངས་རྒྱས་མི་འཁྲུགས་པའི་སྐུ་མདུན་ལ་སླེབས་པ་ཅིག་དེ་ནས་ཁོང་ཕྱག་འཚལ། དེ་ནས་ཁོང་ཕྱག་དབང་ཞུས་བྱིན་རླབས་ཞུས་ཏེ་དེ་ནས་ཁོང་མདུན་ལ་འོ་ཆོས་ཉན་ནན་བཞུགས་མཁན་ཅིག་འདུག། ད་དེ་ཟེར་ནས་དེ་ནས་སངས་རྒྱས་མི་འཁྲུགས་པའི་རས་ཆུང་པ་གཟིགས་ཏེ་དེ་ནས་ཞལ་འཛུམ་པ་དང་བཅས་པའི་ངང་ནས་དེ་ནས་རྩ་ཡི་ཞིག་ཁོང་ལ་གཟིགས་ཏེ་བཞུགས་པ་ཅིག་འདུག། དེ་ནས་ཁོང་བསམ་པ་ད་ང་མ་ནི་ཐུགས་བརྩེ་བའི་དགོངས་ཏེ་ཡིན་གྱི་འདུག་བསམ་མཁན་ཅིག་འདུག། སངས་རྒྱས་མི་འཁྲུགས་པས་ང་ཐུགས་བརྩེ་བའི་དགོངས་ཏེ་ཡིན་གྱི་འདུག་བསམ་སྟེ། དེ་ནས་དག་ས་སངས་རྒྱས་མི་འཁྲུགས་པའི་ཆོས་ད་མང་པོ་ཞིག་གསུངས་ཡོད་ཀྱག། དེ་གསུང་དེ་ཆོས་ཚང་མ་དེ་ནས་སངས་རྒྱས་སི་རྣམ་ཐར་ཙོགས་བྱང་ཆུབ་སེམས་དཔའི་རྣམ་ཐར་ཙོགས་འཁྲུངས་རབས་ཙོགས་ད་དེ་རྐྱང་རྐྱང་གསུངས་ཡོད་ཅིག་འདུག། སངས་རྒྱས་མི་འཁྲུགས་པས་དེ་ནས་མ་ནི་དེ་གསུངས་ཡོད་ཅིག་དེ་ནས་ཁོང་མ་ནི་ཅི་ལོ་བ་སྤུ་གཡོ་བྱེད་ཟེར་དེ་ནས་དད་པ་མ་ནི་སྔར་ལས་ཀྱང་དད་པ་ཆེ་དེ་ཟུག་ཞིག་གང་ལྟར་ཁོང་རྒྱུད་ལ་སྐྱེས་ཡོད་ཅིག་འདུག། དེ་ནས་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་བོ་ནི་རྣམ་ཐར་བཤད་ཚར་ཏེ་སྟིང་ནས་ད་མཇུག་ཏུ་དེ་ནས་ཏེ་ལོ་པ་དང་ནཱ་རོ་པ་བླ་མ་མར་པ་གསུམ་གྱི་རྣམ་ཐར་ཡང་དེ་ནས་སངས་རྒྱས་མི་འཁྲུགས་པའི་གསུང་མཁན་ཅིག་འདུག། དེ་ཡང་དེ་ནས་སྔར་ཁོང་རང་གི་བླ་མ་རྗེ་བཙུན་མི་ལ་རས་པའི་ད་ཞལ་ནས་ཐོས་མཁན་ནི་རྣམ་ཐར་དེ་ཚང་མ་རྒྱས་ས་ཅིག་དེ་ཟུག་ཞིག་གསུང་མཁན་ཅིག་འདུག། དེ་ནས་མ་དེ་གསུང་བ་ཅིག་དེ་ནས་སྔར་ལས་ཀྱང་དེ་ནས་དད་པ་ཆེ་གྱུར་ཏེ། དེ་ནས་ད་དེ་ཀུན་ཚང་མ་ཚར་ཏེ་སྟིང་ནས་ད་རྗེ་བཙུན་ཏེ་ལོ་པ་ནཱ་རོ་པ་མར་པ་ཁོང་ལ་རྣམ་ཐར་གསུངས་ཚར་ཏེ་སྟིང་ནས་དེ་ནས་ད་སངས་རྒྱས་མི་འཁྲུགས་པའི་ད་ཐོ་རེ་རྗེ་བཙུན་མི་ལ་རས་པའི་རྣམ་ཐར་བཤད་ཅེས་ཡིན། དེ་གསུངས་པ་སང་ཚང་མ་རྗེ་བཙུན་མི་ལ་རས་པའི་རྣམ་ཐར་ད་གང་ལྟར་གོང་དུ་སྔར་བཤད་མཁན་ཀུན་ནས་སང་མ་མཆོག་ཏུ་གྱུར་པའི་རྣམ་ཐར་ཞིག་ཐོ་རེ་རྗེ་བཙུན་མི་ལ་རས་པའི་རྣམ་ཐར་བཤད་ཅེས་ཡིན། དེ་གསུངས་པ་སང་ཚང་མ་ཐོ་རེ་ཉན་ན་ཤོག་ཟེར་ཏེ་གསུངས་མཁན་ཡིན་གྱི་འདུག། དེ་ནས་ད་དེ་གསུང་བ་ཅིག་དེ་ནས་ད་དག་ས་ཆོས་ཉན་མཁན་ནི་ད་འཁོར་རྣམས་ཀྱི་ནང་ནས་ད་མི་ཀུན་སྤེ་ར་བཏང་ཅིག་འདུག། ད་ཁ་ཅིག་གིས་ད་དག་ས་གོང་དུ་བཤད་མཁན་དེ་འོ་ནས་སང་མཆོག་ཏུ་གྱུར་པ་ཞིག་ད་ཅང་བཅོ་རྒྱུ་ཞིག་ཡོད་པས་ནས། དེ་སང་རྣམ་ཐར་ཁྱད་པར་ཅན་འཕགས་པ་ཞིག་ཡོད་པས་ནས། ཡོད་ན་ད་མ་ངོ་མཚར་ཆེན་མོ་སོང་། མ་ནས་དེ་ནས་ངོ་མཚར་ཆེན་མོ་ཞིག་འོ་ཅེས་རག་ཟེར་ཚུགས། ད་ཁ་ཅིག་གིས་ཡང་ཅི་ཟེར་ན། ད་གོང་གི་ཅི་ལོ་སྔར་བཤད་མཁན་ནི་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཡིན་འགྲོ། ད་དེའི་གྲུབ་ཐོབ་ཀུན་ནི་ཡོན་ཏན་ཀུན་དེ་ནི་སྐྱེ་བ་མང་པོ་བ་དེ་ནི་ཚོགས་བསགས་སྒྲིབ་སྦྱང་བཅོས་ཏེ་ཐོབ་མཁན་ནི་འབྲས་བུ་ཞིག་ཡིན་ན། མི་ལ་རས་པའི་དེ་ནི་རྒྱུད་ལ་ཡོད་མཁན་ནི་དག་ས་ཡོན་ཏན་ཀུན་ཚེ་གཅིག་ལུས་གཅིག་གི་དེ་ནི་ཁོ་སྡིག་པ་དང་ཅི་ལོ་ཚོགས་བསགས་སྒྲིབ་སྦྱང་བཅོས་མཁན་ནི་དེ་ནི་འབྲས་བུ་ཞིག་ཡིན་ན། དེ་གསུངས་པ་སང་ཨ་ནི་ཁྱད་པར་དུ་འཕགས་པ་ཞིག་ཡོད་ཀྱག་ཟེར་ཏེ་ཁོང་ནི་སྤེ་ར་བཏང་ཅེས་འདུག། ཡང་ཁ་ཅིག་གིས་འོ་ན་ད་དེ་ཟུག་ཞིག་ཡིན་ན་དེ་ནི་ང་དང་མ་ངོ་མཚར་ཆེན་མོ་རག། དེ་ནི་ང་དང་དེ་ཙོགས་སེ་རྣམ་ཐར་ང་དང་སེམས་ཅན་ནི་དོན་ལ་དེ་ནི་ཅིག་གསུང་རོགས་ཅོ་ཟེར་ཏེ་ང་དང་མ་ཞུས་ན་དེ་ནི་ང་དང་སློབ་མ་གུན་མ་སྐྱོ་མོ་ཆ་ཅེས་རག་སྟེ་སོང་པ་སང་ང་དང་དེ་ནི་འོ་ཅི་ལོ་ལུས་ངག་ཡིད་གསུམ་ཅིག་བརྩོན་འགྲུས་དང་བརྩོན་འགྲུས་ཅོས་ཏེ་དེ་ནི་ང་དང་སྤོབས་པ་སྐྱེད་དེ་འོ་སེམས་ཅན་ནི་དོན་དུ་དེ་ནི་ང་དང་རྗེ་བཙུན་མི་ལ་རས་པའི་རྣམ་ཐར་དེ་གསུང་རོགས་མཛད་ཟེར་ཏེ་ང་དང་ཞུ་དགོས་ཤེས་མ་ཁག་ཅན་རག་ཟེར་ཚུགས། ཡང་ཁ་ཅིག་གིས་ད་མི་ལ་རས་པ་དག་ས་ག་ན་བཞུགས་ཏེ་ཡོད་པིན་ནི་ཟེར་ཚུགས་ཁ་ཅིག་གིས། དེ་ཁ་ཅིག་ཡང་དེ་ལན་ཚོགས་ལྟར་རེད། ཕལ་ཆེར་མངོན་པར་དགའ་བའི་ཞིང་ཁམས་ཡང་ན་འོག་མིན་ནི་ཞིང་ཁམས་དེ་ཟུག་ཞིག་ག་བཞུགས་ཏེ་མེད་རེད་ཟེར་ཚུགས། ད་རྗེ་བཙུན་མི་ལ་རས་པའི་དེ་གུན་ད་གང་ལྟར་ཁོ་ཞལ་ལྟ་ས་ལ་ཁོང་ཚོར་ཏེ་ནོག་པ་ཚོར་ཅིག། ད་ཁོང་ནི་ཅི་ཟེར་ཏེ་ཡིན་པིན་ནི་རྗེ་བཙུན་མི་ལ་རས་པ་ད་དག་ས་བོད་ནི་བཞུགས་ཏེ་རྒྱག་པ་དེ་ནི་ཁོང་ནི་ཅི་ཟེར་ཏེ་ཡིན་པིན་ནི་མངོན་པར་དགའ་བ་དང་འོག་མིན་ནི་བཞུགས་ཏེ་ཡོད་ཀྱི་འདུག་ཟེར་མཁན་པོ་ཅི་ཡིན་པིན་ནི་བསམ་སྟེ། ཕལ་ཆེར་ད་ཡི་གུན་ནི་ཟེར་ཚོད་ལྟ་ན་ང་ཅི་ལ་སྐུལ་མ་ཙོགས་ཤིག་ཅོས་ཏེ་ཡིན་གྱི་འདུག། རྗེ་བཙུན་མི་ལ་རས་པའི་རྣམ་ཐར་གསུང་རོགས་བྱེད་ཟེར་ཏེ་རྗེ་བཙུན་ཅི་ལོ་ཞུ་རོགས་བྱེད་ཟེར་ཏེ་ང་སྐུལ་མ་ཞིག་ཡིན་གྱི་འདུག་ག་ནའང་བསམ་སྟེ་ཁོང་དེ་ཟུག་ཐུགས་ལ་འཁོར་མཁན་ཡིན་གྱི་འདུག། འོ་དེ་ཟུག་བསམ་མ་ཅིག། དེ་ནས་མཁའ་འགྲོ་མ་དག་ས་བ་རི་མ་ཟེར་མཁན་དེ་ཟེར་དེ་ནས་རས་ཆུང་པའི་ཕྱག་བཟུང་སྟེ་འོ་ད་ཚ་བོ་གོ་རུ་གོ་རུ་ད་ཚ་བོ་གོ་བར་འདུག། ཚ་བོ་གོ་བར་འདུག་ཟེར་ཏེ་ལག་དམར་འཐམས་ཏེ་ཁྲུག་ཁྲུག་ཅང་ཅང་ཁྲུག་ཁྲུག་བརྡར་རིན་ཅེ་འོ་དེ་ཟུག་གསུང་བ་ཅིག། དེ་ནས་ཁོང་ད་ཅི་གང་ལྟར་གཉིད་དེ་སད་ཀ་ནས་ཅི་འདུག། ད་ཅི་ཁོང་རྨི་ལམ་བཏང་ཡོད་མཁན་པོ་གང་ལྟར་དེ་ནས་སད་ཀ་ནས་ཅི་འདུག། དེ་ནས་གཉིད་ལམ་དེ་གཉིད་སད་ལ་ཅིག་དེ་ནས་དེ་ད་སྔ་ཐོག་གི་ཐོ་རངས་ཙོགས་ཤིག་སོང་སྟེ་ཅི་འདུག། དེ་ནས་དེ་ཟ་ནས་དེ་ནས་ཅིག་རིག་པ་ཡང་སྔར་ལས་དེ་ནས་ཅིག་དྭངས་པ། དེ་ནས་དགེ་སྦྱོང་ཅི་བཅོས་ན་ཡང་སྔར་ལས་ཀྱང་དེ་ནས་རྩལ་ཆེ་བ་དེ་ཟུག་ཞིག་གང་ལྟར་རྒྱུད་ལ་སྐྱེས་ཟེར་གྱི་འདུག། དེ་ནས་ད་ཅི་རྨི་ལམ་མཐོང་མཁན་དེ་ཡ་དེ་ནས་ཁོང་ཅིག་ཐུགས་བསམ་ཞིག་ཟ་ནས་ཅི། ད་ཨོ་རྒྱན་མཁའ་འགྲོའི་གླིང་དུ་སོང་སྟེ་དེ་ནས་སངས་རྒྱས་མི་འཁྲུགས་པའི་སྐུ་མདུན་ནས་ཆོས་ཉན་ཅེས་པོ་དུ་མ་ངོ་མཚར་ཆེན་མོ་སོང་། ཡིན་ན་ཡང་ད་དེ་ལས་ཀྱང་དེ་ནས་རྗེ་བཙུན་མི་ལ་རས་པ་མཇལ་ཅེས་པོ་མ་དཀའ་བོ་ཅི་ལོ་གང་ནས་བསམ་ན་ཡང་དེ་ནས་ངོ་མཚར་ཆེ་བསམ་སྟེ་ཁོང་དེ་ཚོ་ཐུགས་བསམ་འཁོར་རན་ཅི་འདུག། དེ་ནས་ད་དེ་ཚོ་གི་གཉིད་ལམ་ནང་དེ་ནས་སངས་རྒྱས་མི་འཁྲུགས་པའི་སྐུ་མདུན་ནས་ཆོས་ཉན་ཅེས་པོའང་རྗེ་བཙུན་མི་ལ་རས་པ་ཁོང་རང་ཡང་བཀའ་དྲིན་ཡིན་བསམ་སྟེ་ཁོང་དེ་ཚོ་བསམ་མཁན་ཅི་འདུག། དེ་ནས་ད་ཅི་གཉིད་ལམ་ནང་ཁོང་ངོ་ནས་དེ་ནས་རྗེ་བཙུན་མི་ལ་རས་པ་ད་མངོན་པར་དགའ་བ་འོག་མིན་དེ་ཚོ་ཞིག་བཞུགས་ཏེ་ཡོད་ཀྱི་འདུག་ཟེར་ཟ་ནས་ད་ངས་རྗེ་བཙུན་མི་ལ་རས་པ་མངོན་པར་དགའ་བ་དང་འོག་མིན་ན་མེད་ཀྱག་བོད་ན་བཞུགས་ཏེ་ཡོད་ཀྱག་བསམ་ཅེས་པོ་ང་རེ་བླ་མ་དེ་ནི་བརྙས་བཅོས་ཙོགས་བཅོས་ཏེ་ང་རང་བླ་མ་དང་མཉམ་པོ་བསྡད་པ་སང་བྲེལ་པོ་ཙོགས་སོང་སྟེ། བླ་མ་ཅིག་སངས་རྒྱས་དངོས་སུ་མ་མཐོང་བ་བླ་མ་ལ་སོ་སོ་ཅིག་མི་ཙོགས་ཤིག་གང་ལྟར་ཅིག་སྣང་བ་མ་དག་པ་དེ་ཟུག་ཅིག་སོང་སྟེ་མ་ནི་སྤྱིར་བཏང་ནི་ཁོང་རྗེ་བཙུན་མི་ལ་རས་པ་ཁོ་རང་སངས་རྒྱས་དངོས་སུ་ཡིན་ན་དེ་ནི་ཁོང་སྐུ་གསུང་ཐུགས་ཀྱི་མཛད་པ་བསམ་གྱིས་མི་ཁྱབ་པ་ཞིག་ཡོད་ཀྱག། དེ་ནི་ཁྱད་པར་དུ་རྗེ་བཙུན་ཁོང་རང་གང་ན་བཞུགས་ཡིན་ན་དེ་ན་ཁོ་རང་འོག་མིན་དེ་ན་ཁོ་རང་མངོན་པར་དགའ་བ་ཁོ་ཡིད་ཆེས་བཅོ་དགོས་ཤེས་ཡིན་ནོག་པ། ཡིན་ན་ཡང་ངས་དེ་ཡིད་ཆེས་མ་བཅོ་ཡ། ད་གང་ལྟར་དག་ས་རྗེ་བཙུན་མི་ལ་རས་པ་བོད་ན་བཞུགས་ཏེ་ཡོད་ཀྱག་མ་གཏོགས་ཅིག་མངོན་པར་དགའ་བ་དང་འོག་མིན་ན་མེད་ཀྱག་བསམ་ཅེས་དེ་ཟུག་མ་ནི་ང་རང་ལྟ་བ་ལོག་པ་ལོག་ལྟ་མཁན་དེ་ཟུག་ཞིག་ཟེར་ཏེ་ཁོང་རང་ཁོང་རང་ད་གང་ལྟར་ཅིག་སྨད་པ་ཙོགས་ཁོང་རང་ཁོང་རང་ངན་མ་ངན་མ་དེ་ཟུག་མང་པོ་མཛད་མཁན་ཅིག་འདུག། དེ་ནས་དེ་ཟིན་ད་ཁོང་ད་རྨི་ལམ་དུ་ཆོས་བཤད་མཁན་ཉན་མཁན་དེ་ཀུན་བ་རི་མ་ཁོང་ད་ཚང་མའི་ང་ད་གང་ལྟར་ད་དེ་ཅི་ལོ་སེམས་ཅན་ནི་དོན་ལ་ད་རྗེ་བཙུན་མི་ལ་རས་པའི་རྣམ་ཐར་ཅིག་ཞུ་རོགས་ཅེས་ཟེར་ཏེ་ད་དེ་ཡིན་ཅི་འདུག་བསམ་སྟེ་ཁོང་དེ་ནས་ད་སེམས་ཅན་ནི་དོན་ལ་ད་ཡིན་ཅི་མིན་ཅི་ག་ན་མེད་ངེས་འོ་ཅིག་རྗེ་བཙུན་མི་ལ་རས་པ་འོ་ཁོང་རང་རྣམ་ཐར་ཅིག་གསུང་རོགས་མཛད་ཟེར་ཏེ་ངས་ག་ན་མེད་ཞུ་ཡིན་བསམ་སྟེ། དེ་ནས་བླ་མ་རྗེ་བཙུན་མི་ལ་རས་པ་ཁོང་མོས་གུས་ཐུན་མོང་མ་ཡིན་པ་ཞིག་མཛད་དེ་དེ་ནས་གསོལ་བ་སྙིང་ཁོང་རུས་པའི་དཀྱིལ་ནས་བཏབ་སྟེ་དེ་ནས་རྩ་ཞིག་ཁོང་ཐུགས་དམ་མ་བཞུགས་མཁན་ཅིག་འདུག། དེ་ནས་ཐུགས་དམ་མ་བཞུགས་པ་ཅིག་ཡང་མནལ་དང་འོད་གསལ་འདྲེས་པའི་དེ་ནས་ཉམས་ཤིག་ཁོང་ཤར་མཁན་ཅིག་འདུག་པ། ད་དེ་ཉམས་ཅིག་ཤར་ཀྱག་ཞུ་ན། ད་དབུ་རྒྱན་གྱི་རྒྱན་དང་ཆ་ལུགས་ཅན་གྱི་དེ་ནས་ན་ཆུང་མཛེས་མ། དེ་ནས་དཀར་པོ་སྔོན་པོ་སེར་པོ་དམར་པོ་ལྗང་ཁུ། འོ་དེ་ཚོ་གི་ན་ཆུང་མཛེས་མ་ལྔ། རས་ཆུང་གི་མདུན་ན་དེ་ནས་བསྒྲིགས་ཏེ་བཞུགས་པ་དེ་ཚོ་ཞིག་གང་ལྟར་ཉམས་ལ་ཤར་མཁན་ཅིག་འདུག་ཡ་ལེ། ད་དེ་ནང་ནས་གཅིག་གི་ཐོ་རེ་མི་ལ་རས་པའི་རྣམ་ཐར་གསུང་བ་ཡོད་ཅིག་འདུག། དེ་སོང་པ་སང་ང་དང་ཉན་ན་ཆེན་ཟེར་ཚུགས། དེ་གཅིག་གིས་ད་ཞུ་བ་དེ་ཞུ་བ་ཕུལ་མཁན་སུ་ཡོད་ཀྱག་ཟེར་ཚུགས། དེ་གཅིག་གིས་འོ་དེ་ཞུ་བ་ཕུལ་མཁན་པོ་དེ་ནི་ཁོང་གི་ཐུགས་སྲས། ད་ཅི་ལོ་ཐུགས་ཀྱི་སྲས་ད་བུ་ཆེན། ད་གང་ཐུགས་སྲས་ཅིག་དང་། ད་བུ་ཆེན་ཟེར་ན་ད་རས་ཆུང་པ་ཅིག་སློབ་མ་གཙོ་བོ་ཚོགས་སོང་པ་སང་ད་ཁོང་ནས་ཞུ་བ་ནོག་ཟེར་ཚུགས། དེ་ཟེར་ཏེ་དེ་ནི་ཚང་མ་རས་ཆུང་པ་མིག་འཛུམ་འཛུམ་ད་ཟེར་དེ་ནི་འདུག་པ་ཅིག་ད། དེ་ནས་ཡང་གཅིག་ན་རེ་ངོ་མཚར་ཅན་གྱི་དེ་ནས་ཆོས་ཉན་པ་ལ། ད་རྗེ་བཙུན་མི་ལ་རས་པའི་རྣམ་ཐར་དེ་གསུངས་ཏེ་ན་གང་ལྟར་དེ་སོ་སོའི་ངོ་མཚར་ཅན་ནི་ཆོས་ཉན་ཅེས་ལ་ང་དང་ཀུན་ད་གང་ལྟར་སྤྲོ་བ་ང་ཞའང་སྤྲོ་བ་རག་དེ་སོང་པ་སང་ང་དང་དེ་ནི་ད་ཅིག་གསོལ་བ་རྗེ་བཙུན་མི་ལ་རས་པ་འོ་གསོལ་བ་བཏབ་ན་མི་རྒྱལ་ལ་ཟེར་ཚུགས། དེ་ནི་ཡང་ཁ་ཅིག་གིས་ད་རྣམ་ཐར་གསུང་རོགས་བྱེད་ཟེར་ཏེ་ཞུ་བ་པོ་ད་ཁོ་ཐུགས་སྲས་བུ་ཆེན་ཁོང་རང་ནོར་བ་ཡིན་ནོག་ཟེར་ཚུགས། དེ་ནི་ང་དང་དེའི་བསྟན་པ་སྤེལ་ཅེས་དང་ཁོང་གི་བསྟན་པ་སྤེལ་ཅེས་དང་ཁོང་གི་བསྟན་པ་སྐྱོང་ཅེས་ཟེར་གང་ལྟར་འོས་འགན་དེ་ང་དང་བབས་ཏེ་ཡིན་ནོག་ཟེར་ཏེ་དེ་འཇའ་ཡལ་བ་ནང་བཞིན་གང་ལྟར་གཏོར་ཏེ་སོང་མཁན་ཅིག་འདུག། ད་དེ་ཀུན་གང་ལྟར་ཚེ་རིང་མ་ཡིན་ཅིག་འདུག། དེ་ནས་དེའི་སྟེང་ནས་རས་ཆུང་པ་ད་ཅི་འོད་གསལ་ལ་བཞུགས་ཏེ་ཡོད་དེ་ད་འོད་གསལ་ལ་བཞུགས་སེ་ཡག་པ་ད་ཐུགས་དམ་ལ་བཞུགས་སེ་ཡག་པ་ད་དེ་ལས་ཐུགས་དམ་བཞེངས་ཏེ་དེ་ནས་ཐུགས་དམ་བཞེངས་ཐུགས་དམ་ནས་ཡང་བཞེངས་ཅིག་དེ་ནས་ཉི་མ་ཤར་ཏེ་ཀྱག་ང་ཐོག། ད་ཡི་ག་དེ་རིང་བོར་བཏང་ན། གང་ལྟར་ད་འོད་གསལ་ལས་བཞེངས་ཏེ་དེ་ནི་ད་གང་ལྟར་ནམ་ལངས་ཏེ་ཉི་མ་ཤར་ཚར་ཏེ་ཀྱག་ཡ་ལེ། ད་ཉི་མ་ཤར་ཏེ་དེ་ནི་དེ་ནི་ཐོ་རེ་ཡང་ཀུ་ལེ་ཡ་ཀུ་ལེ་ཞུ་ཡ་ལེ། དེ་ནི་ཡི་ག་བོར་སོང་།